ມື້ນີ້ເຮົາກໍຊິໄປຝາກເຄື່ອງສົ່ງໄປມຸກດາຫານ. ມື້ນີ້ເຮົາກໍຊິໄດ້ເອົາເຄື່ອງທີ່ເຮົາແພັກນີ້ໄປຝາກໃຫ້ໜ້າປາກຊອຍ ຝາກລົງມຸກດາຫານ ແລ້ວກໍຕໍ່ໄປ ສປປ ລາວ. ໄປ ກ້ອງ ອາຍ່າງ ເອົາຂອງໄປຝາກກັນພີ່ນ້ອງ ແບກຂ້າມຖະໜົນອີກແລ້ວ. ອາຍຄົນບໍ່ ຕ້ອງຂ້າມໄປຖະໜົນທາງ ຢ່າເພິ່ງລົງໄວ ກວ່າຕາກ້ອງນີ້ຕົກຫົວກັນໄດແລ້ວນີ້. ຕ້ອງແບກຂ້າມຖະໜົນ ຕ້ອງແບກຂ້າມຖະໜົນນັ້ນນະ. ຮອດຍັງ? ຮອດແລ້ວເດ້ນີ້. ໄປໃສ? ນີ້ເດ້. ສະບາຍດີ ສະບາຍດີ ສະຫວັດດີຄັບຜົມ. ມື້ນີ້ເຮົາກໍຊິໄປຝາກເຄື່ອງສົ່ງໄປມຸກດາຫານ. ເອົາເຄື່ອງທີ່ເຮົາແພັກນີ້ໄປຝາກໃກ້ໜ້າປາກຊອຍ ຝາກລົງມຸກດາຫານ ແລ້ວກໍຕໍ່ໄປ ສປປ ລາວ ພີ່ນ້ອງ. ກວ່າຊິຮອດບ້ານກໍປະມານໜຶ່ງຕໍ່ ສອງຕໍ່ ສອງຕໍ່ ສາມຕໍ່ ພີ່ນ້ອງ. ພໍດີແບບວ່າເພື່ອລົງໄປໃນໝູ່ບ້ານເຮົາອີກເນາະ ລົດປະຈຳໝູ່ບ້ານນະ ປະຈຳທາງ ພີ່ນ້ອງ. ແມ່ນ ເບິ່ງແດ່ຫຼັງນີ້ ນີ້ຫຼັງບັກໃຫຍ່ນີ້. ໄປ ກ້ອງ ອາຍ່າງ ເອົາຂອງໄປຝາກກັນພີ່ນ້ອງເອີຍ. ໂອ້ ແລະ ໜ້າປາກຊອຍພຸ້ນ ແບກຂ້າມຖະໜົນອີກແລ້ວ. ອາຍຄົນບໍ່ ຕ້ອງຂ້າມໄປຖະໜົນທາງນັ້ນ ຫຼັງໃຫຍ່ນີ້ພີ່ນ້ອງເອີຍ. ຈັກໂມງແລ້ວນີ້? 5 ໂມງແລ້ວ ເຂົາປິດ 6 ໂມງເດີ. ເຂົາປິດ 6 ໂມງ. ຢ່າເພິ່ງລົງໄວ ກວ່າຕາກ້ອງນີ້ຕົກຫົວກັນໄດແລ້ວນີ້. ໜັກບໍ່? ໜັກຢູ່ເດ້. ໂອ້ຍ ຕ້ອງແບກຂ້າມຖະໜົນ ຕ້ອງແບກຂ້າມຖະໜົນນັ້ນນະ ແບກຂ້າມທາງມ້າລາຍບໍ່? ເອີ ໂອ້ ໄປ ท็ອປ ກໍໜັກຢູ່ ດີໆເດີເຮີ້ຍ ມັນຫຼຸດເດ້. ກໍໜັກຢູ່. ໜັກຢູ່ບໍ່? ໄຫວຢູ່ ໄຫວຢູ່. ຈັກກິໂລຄິດວ່າ? ໄຫວຢູ່ ປະມານຈັກ 5 ໂລໄດ້ບໍ່? ບໍ່ 5-6 ໂລນີ້ແຫຼະ. ປະມານ 5-6 ໂລໄດ້. ໄປ ໜ້າປາກຊອຍພຸ້ນ. ໄປ ບໍ່ໄດ້ ເຈົ້າ ເຂົາເຈົ້າປິດແລ້ວຈັກ ພີ່ນ້ອງເອີຍ. ຮອດແລ້ວ ຮອດແລ້ວ. ຖ່າຍແລ້ວບໍ່? ຖ່າຍຢູ່. ແຕ່ວ່າເຂົາເຈົ້າປິດແລ້ວຈັກພຸ້ນ. ຍັງບໍ່ປິດດອກ 6 ໂມງບໍ່ແມ່ນບໍ່? ພຸ້ນ ສີແດງໆພຸ້ນ. ທີ່ໃສ? ສີແດງໆພຸ້ນ. ພຸ້ນ. ເອີ. ອໍ ເຈົ້າກໍຈັບມັນນະຕິ ມັນຈັ່ງບໍ່ສັ່ນ ຈັບໄມ້ມັນນະ ຂ້າງລ່າງນະ. ໄມ້ມັນນີ້ ຕາກ້ອງກໍໄດ້. ໂອ້ຍ ຮ້າຍແທ້ຫວາ. ພຸ້ນພີ່ນ້ອງ ບ່ອນຂົນສົ່ງ ທີ່ຈະຝາກຂອງ ຂອງມາຝາກກ່ອນ. ໂອ້ ໜັກເດ້ພີ່ນ້ອງເອີຍ. ສີແດງນະບໍ່? ຫຼາຍໂລຢູ່ເດ້. ຮະ? ຫຼາຍໂລຢູ່ເດ້ນີ້. ສີແດງພຸ້ນ ນີ້ສີແດງພີ້. ມັນຈະປິດແລ້ວບໍ່ຈັກ. ຮອດຍັງ? ຮອດແລ້ວເດ້ນີ້. ໄປໃສ? ນີ້ເດ້ ເດ້ ຮອດແລ້ວ. ວ້າຍ ເປີດໄດ້ໄໝ? ເຢັນແລ້ວ ເຢັນແລ້ວ. ກັບ ໄປ ເດີ ສົ່ງຂອງເປັນທີ່ຮຽບຮ້ອຍພີ່ນ້ອງ. ໂອ້ ຄືຝົນຊິຕົກແລ້ວນີ້ ແລ້ວ ແລ້ວນີ້ຂົນສົ່ງ. ອຸ້ຍ ເສື້ອກັບອັນນີ້ກໍສີແດງກັນ. ຮັບພັດສະດຸນີ້ ເວລາສົ່ງຂອງກັບບ້ານປະມານນີ້ ເບິດໄປຮ້ອຍເທົ່າໃດ? ໂອ້ຍ 189. ມັນ 12 ໂລເນາະ. ເອີ ເອົາຕາມນ້ຳໜັກເນາະ 12 ໂລພີ່ນ້ອງ 12 ໂລ ເອົາຕາມນ້ຳໜັກຂອງທີ່ເຮົາຈະສົ່ງ. ໄປ ໄປ ບາດນີ້ເຮົາກໍຊິ ໄປຕະຫຼອດ ໄປຕະຫຼາດຕໍ່ ແລ້ວກໍຊິຫາຊື້ກັບເຂົ້າມາກິນ ແລ້ວກໍຊິໄດ້ອາບນ້ຳພັກຜ່ອນ ລຸຍງານຕໍ່ຄືເກົ່າມື້ອື່ນພີ່ນ້ອງ. ດຽວ ປະມານນີ້ແຫຼະນີ້. ໂອ້ ຄືຝົນຊິຕົກນີ້. ໂອ້ ຕັ້ງເຂົ້າມາແລ້ວຝົນນະ ມາກິນນີ້ນັ້ນ. ດຽວສົ່ງບິນໃຫ້ຄົນທີ່ເຂົາເຈົ້າແບບມາຮັບເອົາຂອງຢູ່ມຸກດາຫານພີ່ນ້ອງ. ແຕ່ຈິງແລ້ວມັນກໍມີສອງແບບເນາະ ທີ່ເຮົາຈະສົ່ງຂອງກັບບ້ານນີ້ ຄືແບບທີໜຶ່ງກໍຄືແບບເຮົາສົ່ງລົງມຸກດາຫານ ແລ້ວກໍຄົນໃນຕົວເມືອງສະຫວັນນະເຂດ ເຂົາທຳກ່ຽວກັບຮັບແບບພັດສະດຸຢູ່ແລ້ວຊີ້ນະ ເຂົາກໍມາຮັບເອົາຢູ່ມຸກດາຫານ ແລ້ວກໍເຂົາກໍເອົາກັບໄປໃນຕົວເມືອງສະຫວັນນະເຂດ ແລ້ວເຂົາກໍເອົາໄປແບບແຈກຈ່າຍແບບໃນລົດ ລົດສາຍທາງ ຫຼືວ່າລົດປະຈຳໝູ່ບ້ານ ແຕ່ລະໝູ່ບ້ານ ໝູ່ບ້ານຊີ້ນະ ແລ້ວແຕ່ວ່າບ້ານໃດບ້ານໃດທີ່ຈະສັ່ງຂອງກັບເຂົາ ວ່າຊັ້ນນະ ແລ້ວແຕ່ແບບເຂົາມີລູກຄ້າບ້ານໃດແດ່ ວ່າຊັ້ນນະ. ແບບທີສອງກໍຄືແບບວ່າໃຫ້ຄົນມາຮັບເອົາເຖິງຫ້ອງພີ່ນ້ອງ ເພາະວ່າມັນກໍມີຄົນເຮັດແບບວ່າກ່ຽວກັບແບບວ່າສົ່ງຂອງໄທລາວແບບຊີ້ນະ ກໍມີເພື່ອນສາຂາເພື່ອນຢູ່ ແບບວ່າເຮັດກ່ຽວກັບສົ່ງຂອງໄທລາວ ແຕ່ວ່າເຮົາແບບລອງແບບນີ້ກ່ອນວ່າມັນຊິລວມແລ້ວວ່າລາຄານີ້ມັນຊິຕົກເທົ່າໃດນະ ແລ້ວກໍເຮົາກໍຊິ ຖ້າເກີດວ່າມີສົ່ງອີກເທື່ອໜຶ່ງ ເຮົາກໍຊິລອງອີກແບບໜຶ່ງ ແບບທີສອງວ່າມັນຄ່າໃຊ້ຈ່າຍມັນຊິແບບວ່າຈັ່ງໃດນະ ແຕ່ວ່າມັນກໍແລ້ວແຕ່ນ້ຳໜັກອະເນາະ ອັນນີ້ມັນແຄ່ 12 ໂລ 12 ໂລ 12 ໂລ ສົ່ງໄປຮອດມຸກດາຫານ. ຖ້າເປັນອັນແຟດ ຖ້າເປັນແຟດກໍຊິແບບ 164 ນີ້ແຫຼະ. ແຕ່ອັນນີ້ເອົາໄປສະນີ 180. ແມ່ນ ປະມານນັ້ນພີ່ນ້ອງ. ໄປເມືອ ໄປຕະຫຼາດປະ? 12 ໂລກໍ 189 ບາດ. ລົງມຸກດາຫານ ກໍຖືວ່າໜັກພໍສົມຄວນຢູ່. ເອົ້າ ໃນນີ້ກໍມີຮ້ານຢາເນາະ. ນີ້ຮ້ານຢານີ້. ເອີ ຂ້ອຍກໍບໍ່ເຄີຍເຂົ້າມາ. ແມ່ນ ທັອບ ຕອນນັ້ນມີທັອບ ແຕ່ວ່າທັອບຍ້າຍໄປແລ້ວ. ອຸ້ຍ ໄປ ຕອນນີ້ເຮົາໄປຕະຫຼາດ. ໄປຕະຫຼາດ. ຝົນຊິຕົກ ຝົນຊິຕົກ ຫ້າມເຮົານະ. ໄປໄດ້ ເຮົາຟ້າວຊື້ໄດ້ ມັນຝົນຊິຕົກ ຈັ່ງໃດກໍບໍ່ຮູ້. ບໍ່ຕົກດອກ ບໍ່ຕົກດອກ. ເອີ ພະນັນບໍ່ ພະນັນບໍ່ ມື້ນີ້ຫາພະນັນນັ້ນບໍ່ຖືກແລ້ວ. ເໝືອນຝົນຊິຕົກ ຫ້າມຈັ່ງໃດກໍບໍ່ຮູ້. ມາຕະຫຼາດກໍໄດ້ ໄປຄ່ຳຍາມແລງແລ້ວພີ່ນ້ອງ ຊີວິດໃນເມືອງໃຫຍ່ປະເທດໄທ ປະມານນີ້ແຫຼະ. ວັນຢຸດກະມາຕະຫຼາດ ຍາມເຢັນໆ ຫາແນວກິນແຊບໆກ່ອນ. ຢູ່ເມືອງໄທຂອງຢູ່ຂອງກິນມັນຫຼາຍພີ່ນ້ອງ. ເຂົ້າໜຽວໝູບໍ່? ມື້ນີ້ຄົນຫຼາຍເດ້ ຕະຫຼາດມື້ນີ້ຄົນຫຼາຍ ວັນສິ້ນເດືອນເດ້ພີ່ນ້ອງ ສິ້ນເດືອນຄົນຫຼາຍ. ກິນຕົ້ມຂົມ. ໄຫນ? ຕົ້ມຂົມ ກິນຕົ້ມຂົມດີກວ່າ. ນີ້ຕົ້ມຂົມເຮົາ. ຮະ ເອົາເຈົ້າບາດນີ້. ເອົາອັນນີ້ຢ່າງດຽວພໍ. ອັນໜຶ່ງ. ເຈົ້າອັນນີ້ຢ່າງດຽວ. 240. ຕົ້ມຫຍັງ? ຕົ້ມແຊບ. ເບິ່ງພີ່ນ້ອງ ນ້ຳຊຸບ ປາໂທ້ ຊຸບ. ພີ່ມາລອງຟັງນີ້ ເອົາເຈົ້າທີ່ລອງຟັງນີ້. ພິຊຊາ ຕາແຊບ. ໂອ້ ອີ່ຫຍັງ? ເອົານີ້ບໍ່? ເດີ ບົວລອຍ ເຂົ້າໜຽວດຳຫັ້ນແຫຼະ. ເຂົ້າໜຽວດຳ. ເອີ ໂອ້ ມື້ນີ້ໄດ້ຍິນແຕ່ແນວຕາແຊບເນາະ. ນີ້ນະ ມາວັນນີ້. ແລ້ວຕ້ອງມີແຕງນີ້ບໍ່? ມີເຜືອກນີ້ ເອີ ນີ້ ເອີ ເອົາມີເຜືອກມີແຕງ. ອັນນີ້. ເອີ ມື້ນີ້ຄົນຫຼາຍຫຼາຍຕະຫຼາດພີ່ນ້ອງ. ວັນສິ້ນເດືອນ. ວັນສິ້ນເດືອນເນາະ. ໂອ້ ຄົນຫຼາຍຫຼາຍ ຄຶກຄັກຂະໜາດເລີຍ. ມາຮອດຮ້ານລູກຊິ້ນ. ໄອ້ແລ້ວ ຮ້ານປະຈຳ. ມີຄົນຈອງຍັງຄະ? ເປັນໝູເອັນຄ່ະ ມີໝູກ້ວນ. ຍັງບໍ່ມີ ເອົາ. ຍັງໄມ່ມີໃຊ່ໄໝ? 10 ບາດ. ແຍກກໍໄດ້ຄັບ. ຢູ່ໃນຜັກ. ມາ ເອີ ຮ້ານນີ້ຍ່າງແບບເຕົາຖ່ານເດ້ພີ່ນ້ອງ. ຍ່າງເຕົາຖ່ານແຊບໆເລີຍນີ້. ເຕົາຖ່ານ ຍ່າງເຕົາຖ່ານ. ຍ່າງເຕົາຖ່ານນີ້ບໍ່ຄື ຫາຍາກມາກນະ. ເອີ ຫາຍາກນະ ຍ່າງເຕົາຖ່ານ. ມັນຊິຫອມເລີຍ. ຖ້າຢາກກິນລູກຊີ້ນອັນຍ່າງເຕົາຖ່ານນະ ຕ້ອງໄປຫາກິນຕາມງານວັດຢູ່ແຖວ. ແມ່ນ ຂອບຄຸນຄັບ. ລະວັງ. ມາກິນສົ້ມຕຳຄືເກົ່າພີ່ນ້ອງ. ສົ້ມຕຳ ສົ້ມ ຫອມ ຫອມປາແດກ. ກັບມາແລ້ວພີ່ນ້ອງ. ປາດໂທ້ ລົມຫົວພູເລີຍ. ຝົນຊິຕົກ ຝົນຊິມາແລ້ວ. ພູ ພູ ຕັ້ງຄັກ. ໂອ້ ຕັ້ງແບບເປັນງູບັກໃຫຍ່ເລີຍພີ່ນ້ອງ. ພູ ພູ ເບິ່ງແດ່ ຫົວພູເລີຍ. ເຮົາກໍຂຶ້ນມາຮອດແລ້ວພີ່ນ້ອງ. ໂອ້ ບັນຍາກາດຂ້າງບົນນີ້ ລົມເຢັນໆ ພີ່ນ້ອງເອີຍ. ຕົກແຕກເລີຍ. ນີ້ ໄດ້ກິນ ໄດ້ແບບແຊບ ຕຽມກິນເຂົ້າກິນນ້ຳກ່ອນ ບາດນີ້ຈະໄດ້ອາບນ້ຳພັກຜ່ອນ ແລ້ວກະ ມື້ອື່ນ ມື້ອື່ນກະລຸຍງານຕໍ່ພີ່ນ້ອງ. ຕົ້ນເດືອນເນາະ ກະກວ່າຊິສິ້ນເດືອນກະນານພໍສົມຄວນ. ກໍສູ້ໆເນາະ ມັນກໍດີກວ່າຢູ່ບ້ານເຮົາເດ້. ຢູ່ເມືອງໄທຍັງແບບມີງານເຮັດ ແລ້ວກໍມີເງິນແບບຊີ້ນະ ໄດ້ຊື້ຂອງຝາກກັບບ້ານ ໄດ້ເກັບເງິນແບບຊີ້ນະພີ່ນ້ອງ ຢູ່ໃນເມືອງໄທເນາະ. ຖ້າເກີດວ່າເມືອຢູ່ບ້ານເຮົາກໍສິ້ນເດືອນມາກໍສິ້ນເດືອນຊື່ໆ ບໍ່ໄດ້ເງິນໄດ້ທອງ ກໍຢູ່ບ້ານນອກອະເນາະ ບໍ່ຮູ້ວ່າຊິເຮັດຫຍັງແບບຊີ້ນະ. ແຕ່ພໍເຮົາມາຢູ່ໃນເມືອງ ມັນກະມີວຽກເຮັດງານທຳ ມັນກະໄດ້ເງິນພີ່ນ້ອງເນາະ. ມັນກະມີທັງຂໍ້ດີ ແລະ ຂໍ້ເສຍ ທຸກບ່ອນນະ ມີຂໍ້ດີ ແລະ ຂໍ້ເສຍເນາະ. ຄືຢູ່ໃນເມືອງກະຊິມີຂໍ້ດີຫຼາຍກວ່າ ເພາະວ່າເຮົາຫາເງິນໄດ້ຊີ້ນະ ມີງານເຮັດ. ແຕ່ວ່າຢູ່ບ້ານນອກເຮົາກະ ມັນກະ ຂໍ້ເສຍກໍຄືແບບມັນບໍ່ມີງານເຮັດຊີ້ນະ. ຂໍ້ດີກໍຄືແບບເຮົາໄດ້ຢູ່ກັບຄອບຄົວ ຢູ່ກັບຄົນທີ່ເຮົາຮັກຊີ້ນະ ຄອບຄົວ. ມັນກະປະມານນັ້ນແຫຼະພີ່ນ້ອງ. ກິນເຂົ້າກິນນ້ຳກ່ອນພີ່ນ້ອງເອີຍ ເອົາໄວ້ພໍ້ກັນຄລິບໜ້າເນາະ. ຂອບຄຸນຫຼາຍໆເດີທີ່ເຂົ້າມາຕິດຕາມຮັບຊົມ ທີ່ເຂົ້າມາໃຫ້ກຳລັງໃຈເຮົາສອງຄົນ. ພໍ້ກັນຄລິບໜ້າ ໄປແລ້ວ ຄລິບນີ້ ສະບາຍດີ ສະຫວັດດີຄັບຜົມ.